መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እዜ እግል ልትቀደም ቱ። ከሰልፍ ለዐባይ ርእሱም። ዝክረ 34 ሰነት መተውሻሽ ናተው እዝ እት አፍዐበት እብ ነያረት ትዘከረት። መሕበር ዐማር ጀራዲን ድጌት ዐደጋታት እግለ ተህድግ ከድም ህላ። መጋድዕ ማይ ሲቶ መዲነት ዐዲ ኾለ እግል ባልሖት ህድግ ገብአ። ሜርሐት አምሪከ፣ ብሪጣንያ፣ ጀርመን፣ ፈረንሰ ወኢጣልያ እብ ሐርብ ዩክሬን ሀድገው። ውለይ አልሓድ ኢማራት ዐረብ ምስል ርኢስ ምስር ህድግ ክምሰል ወዴ ትሸርሐ። ዓሲመት ኒው ደልሂ እት ሰነት 2021 እብ ክስሐ ጀው ሰሜት። ምነ እርስ አክባር ተፋሲል አክባር። ዝክረ 34 ሰነት መደውሻሽ ናደው እዝ እት ዮም 19 ማርስ እት አፍዐበት እብ ነያረት ዘከረት። እተ ሰብ ሰልጠት ሕኩመት፣ ቃደት ዴሽ ወስካን መዲነት አፍዐበት እተ ሐድረው እተ መናሰበት፣ ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ እተ አስመዐ ከሊመት፣ መደውሻሽ ናደው እዝ ዔጻት ካልኣይ አብዮተ ሰራዊት ለልትበህል ለዐላ፣ ዮም ለአለቡ ዴሽ እስትዕማር እንደ ሰብረ፣ እግል ንዳል ሸዐብ ኤረትርያ እት ሐዳስ ወመርሐለት ምህመት ለዐደ ክምሰል ዐለ ዲብ ሸርሕ፣ ምነ ቀደሚሁ ለገብአ ዐመልያት እብ ኑዕየቱ ልግበእ ወመትነዛሙ ፍንቱይ ክምሰል ዐለ ሸርሐ። መደውሻሽ ናደው እግል ዐመልየት ፈንቅል ወካቲመ ሐርብ መንገአት ለከስተ ታሪክያይ ሸፍት ቱ ለቤለ አሰይድ አሕመድ፣ ሕርየት ኤረትርያ ክም ኢትረይም ወእግል ሸዐብ ኤረትርያ ወዐለም ለበሸረት ዳምቀት ዐመልየት ዐስከርየት ክምሰል ዐለት አፍሀመ። እተ እብ ጽበጥ ዓዳት ናይረት ለዐለት መናሰበት፣ እግለ መናሰበት እግል አግመሎት እተ ገብአ ጅግራ ርያደት ለተዐወተው ህዬ ጀዋእዝ ተህየበ። ዴሽ ሸዕብ ተሕሪር ኤረትርያ ምን ዮም 17 እስክ 19 ማርስ ሰነት 1988 ለወደዩ መደውሻሽ ናደው እዝ ለበሸረ ህጁማት፣ እተ መደት ለሀ እት ሜዳን ኤረትርያ ለዐለ ወድ ብሪጣንያ ሰሐፊ ወኬትባይ ተእሪክ ባዚል ዴቪሰን ታንጃ ዴምብንፉ እት ልብል ክምሰል ሸርሐዩ ልዘከር። እት ምዴርየት ድጌ አግዳም ሕሊል ባርከ እቱ ለከድሞ መሕበር ዐማር ጀራዲን እት ዮም 15 ማርስ እተ ሰርገለዩ ሳልሳይ ወዕለ እተዩ እብ ኑዕየት ወእብ ብዝሔ እንደ ጠወረ፣ እት ዐደጋታት አሆታይ ተእሲር እግል ልክለቅ ከድም ክምሰል ሀለ ትሸርሐ። ርኢስ መሕበር አሰይድ ዩስፍ ዳምር ለእሉ ሰርገለ ወራታት ወለሳድፎ መጋዴዕ እበ ከስስ እተ ቀደመዩ ተቅሪር፣ እት ሰነት 2016 ለተአሰሰ ወ294 አንፋር ለቡ መሕበሮም ለትፈናተ ሐምለ ወፈዋክህ ለዐምር ለልትሐመድ ወራታት ሰርግል ክምሰል ሀለ ወደሐ። አሰይድ ዩስፍ እንደ እትለ፣ አንፋር መሕበር በረ ምን ደስቱር ወመምርሕ መሕበር ዱቅሪ ምስል ቱጃር ለወድዉ ህድግ መፍርየት ወመትናፈዐት ዱቅሪ ለልትዋጅሆ እተ አርደት ኢሀለዮተ፣ ክምሰልሁመ ሕድ ለሸብህ እተይ እት ኦሮ ሒን አፍረዮት ምን አግደ እግል ልርተዕ ለቡ መሻክል ክምሰልቱ ሸርሐ። ሙዲር ምዴርየት ድጌ አሰይድ ሁመድ ኤላ እብ ተረቱ፣ ለምዴርየት እግል መስኖ ሐርስ ውጢት ምን ገአት፣ ብዝሓም ሐረስቶት እብ አፍራድ ወመሕበር ለለዐምሩ ሐምሌ ወፈዋክህ እት ዐደጋታት ለድዋራት ወብዕድ ድዋራት ዶር ዐቢ ለአገደ ክምሰል ሀላ ሐበረ። እት ካቲመ ናይለ ወዕላ፣ ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ እተ ቀደመያ ልእከት፣ እብ መስኖ ወሐርስ ከረም እተይ እግል ዐብዮት ለገብእ ጅህድ፣ እዳረት አቅሊም ክምሰል ሰድዩ ዲብ ሸርሕ፣ ጀራዲን ለለዐምሮ ኑዕየት ወብዝሐ እተዮም እንደ ጠወረው፣ እት ቀዋኒን መሕበር እንደ ትቀየደው፣ ጠለባት በዕ ወዐዳጋታት እግል ወጀዶት እብ መሰባል እግል ልክደሞ ወእት ሕፍዘት ድዋር እብ መሰሐሳር እግል ልክደሞ ትፋነ። መጋድዕ ማይ ሲቶ መዲነት ዐዲ ኾለ እግል ባልሖት እትለ ሰነት እለ መሰባል እግል ልትከደም እሉ ክምሰልቱ እት ዮም 14 ማርስ እተ ገብአ ህድግ እቱ ትሸርሐ። ሙዲርለ ምዴርየት አሰይድ ዐንደመስቀል አድሐኖም ምስል ስካን እዳረት ደዋይሕ ሴመሞ ወማይላፎ እተ ወድዩ ህድግ፣ ደዓም ለትሐፈረት ዔለ እት ደንጎባሃ እግል ትብጻሕ፣ እግል ሸዐብ ክዳማት ሀይብ ለዐለ ዐነድር ማይ እብ ሐዲስ እግል ልትበደል ወመትመዳዱ እግል ልውሳዕ፣ ክምሰልሁመ መካፍላይት ባስከት እግል ትትሸቄ ወቦጣት ለመልእ እቡ ጀነሬተር ሐዲስ እግል ልዛቡ በርናምጅ ክምሰል ሀለ ሐበረ። እት ፈዓልየት ናይለ በርናምጅ ወብዕድ በራምጅ ዐማር መሻረከት ሸዐብ ምህም ክምቱ ለሸርሐ አሰይድ ዐንደመስቀል፣ ምን ክድመት ባራ ጋብአት ለህሌት ሰለካነት ንዋይ አሳናይ እግል ልግበእ እለ፣ ወእት ከርስ መዲነት ሙስተርሐት እግል ልሸቄ ፋግር ለህለ ስታት ስካን ድለ መቅደረቶም ትሳምሐ እግል ሊደው አትፋቀደ። መሻርከት ተረቶም እብ እዳረት ለፈግረ በርናምጅ ለትታብዕ ለጅነት ዐማር እንዴ ሐረው፣ ድለ እግለ ለቀድረው ሊደው ዱልያም ክምሰልቶም አከደው። እት ምዴርየት ፎርቶ ሳዋ ወሞልቂ ተጀመዓት ሸባባት እንዴ ትደቀበ ፈዛዐቶም ወመቅደረቶም እግል ጠውሮ ለአመማ ለትፈናተ ወራታት ሰርገለ። እብ አሳስ እሊ፣ እት ምዴርየት ፎርቶ ሳዋ እብ ምህናት ተእሂል ለነስአው 51 ሻብ ልትሓሮ ዲብ ህለው፣ ሸባባት ወዓዳት ቅራአት፣ አህምየት ተዕሊም እት ብናእ ሸባባት ወወጠን፣ ክምሰልሁመ ዶር ሸባባት እት ዳፍዖት ጀራይም ወወጠንያይ መዳፍዐት እተ ለልብል ርእስ ህዬ ናይ ሕበር ህድግ ገብአ። እት ምዴርየት ሞልቂ ህዬ፣ ተጀመዓት ሸባባት ሸቀለ እት ዮም 10 ማርስ እተ ሰርገለዩ ሰልፋይ ወዕለ እንዴ ወዳ፣ መመቅርሓይት ለጅነት ለሐረ ዲብ ህለ፣ ሰነት ድራሰት ሰነት 2019 ሰነት 2020 እት ወጠንያይ እምተሓን ሳምናይ ፈስል ዝያድ 85 ንቅጠት እግለ ሰጀለው 13 ደራሰ ፈዳብያም ጀዋእዝ ታንፌዳ ትከበተው። እት እዳረት ደዋይሕ ዐድ ሹመ ምዴርየት ግንዳዕ ምስል ወሱክ ደረጃት እት ነቅስ መጽእ ለህሌት መሻረከት አወልድ አንሳት እት ዐግሎ ተዕሊም እግል ወቀሎት ጅህድ ሕበር ምህም ክምሰልቱ ትሸርሐ። ሙዲር መድረሰት አወለይት ወምግባይት ደረጀት ዐድ ሹመ ኡስታዝ መሐመድ ስዒድ መሕሙድ እተ ሀበየ ሐብሬ፣ መሻረከት አወልድ ዲብ አወለይት ደረጀት ሸባህ ምንማተ፣ እት ምግባይት ደረጀት ላኪን ዝያድ ክምሰል ናቅስ ዲብ ሸሬሕ፣ አስባብ መናበረት ስብክ ወስግም ህዳይ ስነት አዳም ለኢበጽሐያ ሰበት ቱ፣ ዋልዴን አብካት አጀኒቶም እግል ኢልብዴ እግል ልስደዎም ወለአትናዩቶም ፋና። ሙደርሲን ወመስኡሊን እዳረት ደዋይሕ አትፋዝዖት ወዱ ክምሰል ዐለው ዲብ ሸርሕ ህዬ፣ ሙጅተማዕ እብ ዓመት ዋልዴን ህዬ ፍንቱይ መሻረከት አወልድ አንስ እግል ወቀሎት ደረጀት በህለት ደረጀት እባ ለለአተላለ እርደት እግል አጥፍሖት ጅህዶም እግል ለደቅቦ ትፋነ። ሙደርሲን ወደረሰ እተ ሀበው አራእ ህዬ፣ ምን ዐግሎ ተዕሊም እንዴ ሬመያ እት አብያተን ግሱያት ለህለያ አወልድ አንሳት ብዝሓት ክምሰልተን ዲብ ለሐብሮ፣ ለጋሪት ሕሉል እግል ትርከብ ጅህድ ሕበር ምህም ክምሰልቱ አትፋቀደው። እት እዳረት ደዋይሕ ዐድ ሹመ ምን አወላይት ደረጀት እስክ ምግባይት ደረጀት 180 አዋልድ ለልትረከበ እቶም 457 ደራሳይ ህለው። 21 ማርስ እድንያይት አምዕል ዳውን ሲንድሮም ለገአ ነፈር ግረ ኢልትረፍ እት ሐንቴ ለልትብል ስቅራት እት አቅሊም ምግብ ድዋራት ማይ ድምነት እብ ኬዋ ትዘከረት። እተ መናሰበት ርኢስ መሕበር ወጠን ዐቅል ወዐቦት ምስክነ ኤሪትርያ ኮሎኔል ብርሃነ በክረጽዮን እተ ቀደመያ ከሊመት፣ ዳውን ሲንድሮም እቱ ለነብረ ዓይላት መርዒት ዋጅበት ክምሰል ዐዳት እግል ትስበቅ ጅህድ ትሩድ ክምሰል ልጠለብ ሐበረ። ዳውን ሲንድሮም ሕማም እንዴ ኢገብእ፣ ምስክነ ዐቅል ወዐቦት ክምሰልቱ ዲብ ሸርሕ ህዬ፣ መቅደረት ወዕልም እንዴ ዐንደቅናሆም፣ መቅደረቶም ለሰምሑ ወራት እቱ እግል ንፈርሮም አትፋቀደ። እት እዳረት አቅሊም ምግብ ሙዲር ዓም ቅስም ክዳማት እጅትማዕየት ኮሎኔል ገብረሃንስ ወልደገርጊስ እብ ተረቱ፣ ዳውን ሲንድሮም እንዴ ፈቴከ ለተአመጽኡ ወእንዴ አቤከ ለተሐድጉ ሰበት ኢኮን፣ መርዒት ወረሕመት ጀላብ እግል ልርከቦ፣ እት ፈዛዐት ሙጅተማዕ እብ መትሐሳር እግል ልትከደም ፋነ። እድንያይት አምዕል ዳውን ሲንድሮም እብ ደረጀት ዐለም እግል 12ይት ኢነታ ትዘከረት። መክተብ መሕበር ወጠን ሸባባት ወደረሰ ኤሪትርያ እግል 54 ሻብ ሸቀለ ሕኩመት ወአንፋር ዴሽ እት እዳረት ወማርሒት ለረከዘ ተእሂል ነዘመ። ለተእሂል እዳራት ወቅት ማርሒት ክምሰልሁመ አህምየት ጅህድ ሕበር ለሸምል ቱ። ግረ እላ ሕድ ለሸብህ ተእሂል ምህናት ዝያድ ክምሰል ልትከደም እሉ መስኡል መክተብ መሕበር ወጠን ሸባባት ወደረሰ ኤሪትርያ እት ምዴርየት ሰነይ ሻብ መጎስ ገብራይ ሸርሐ። ሙዲር ምዴርየት ሰነይ አሰይድ ስዩም ገብረየሱስ እብ ተረቱ፣ እት ኩሉ መጃላት መቅደረት ሸባባት እግል ወቀሎት እተ ገብእ ጅህድ እዳረት ምዴርየት ሰዳይት ክምሰል ወዴ አከደ። ቀደም እለመ ሕድ ለሸብህ ተእሂል እግል 34 ሻብ ህዩብ ክምሰል ዐለ፣ እግል ደረሰ ህዬ ፈሀሞም እት ቃኑን ወመቅደረት ምክያጅ እግል ዐብዮት አትፋዝዖት ክምሰል ገብአ፣ ምነ መክተብ ለትረከበት ሐብሬ ተአፍህም። ሓይሳም ሙተቅብለትነ፣ አክባር ቀበት ዐድ ዲብል እንዴ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ሜርሐት አምሪካ፣ ብሪጣንያ፣ ጀርመን፣ ፈረንሳ ወኢጣልያ፣ አግደ እት ሐርብ ዩክሬን ለረከዘ ህድግ እብ ቃብል እት ዮም 21 ማርስ ሰርገለው። ለሜርሐት እተ እሉ ወደው ህድግ ለሸፍ እተ አርወሕ አዳም ለጀርዩ ለህለ ከሳይር ክምሰልሁመ፣ እት ፍንገ ወካይል ሩስያ ወዩክሬን ገብእ ለህለ ጅህድ ዲፕሎማስየት እበ ከስስ ህድግ ክምሰል ወደው ተሐበረ። እሊ ልሸረሕ ለህለ ርኢስ አምሪካ ጆ ባይደን እተ መጽአ ምዔላት ቅሩብ እት መዲነት ብራስለስ ቤልጁም ዝያረት እንደ ወደ፣ ምስል ሜርሐት ሕልፍ ቅብለት አትላንቲክ ኔቶ እብ እቅትሳድ ለትጠወረያ ድወል ሐሽም ሰብዕ ወአንፋር ድወል እተሓድ አውሮጳ እግል ዩክሬን እግል ትግባእ ለባ ሰዳየት እቅትሳድ፣ ዲፕሎማስየት ወዐስከርየት ህድግ እግል ሊደው ክምሰልቱ እተ ልሸረሕ ለዲቡ ወክድ ቱ። ድወል ምውዳቅ ጸሓይ እግል ዩክሬን ወዲሀ ለህለያ ሰዳየት ወለአፈግረሁ ለህለያ ሸሬሕ፣ እግል ሐርብ ዩክሬን እት ልትኬለም እትጃህ ዲበ ለልትኬለም ዲቡ እትጃህ ዋልዩ ክምሰል ሀላ ልትሸረሕ። ሩስያ ለገት ትግባእ ዐድ እት ሐርብ ዩክሬን ዱቅሪ እዲሀ አትየት ምን ገብእ፣ ለልታከያ ረድ ፍዕል ድቁብ እግል ልግበእ ክምሰል ቀድር ተሐዝር ጻንሐት ተ። ውሌ አልአሃድ ኢማራት ዐረብ ሼክ መሐመድ ቢን ዛይድ አልነህያን፣ እት ዮም 21 ማርስ እት መዲነት ካይሮ ምስል ርኢስ ዐብዱልፋታሕ አልሲሲ ህድግ ክምሰል ዋዳ ትሻርሐ። ርኢስ አልሲሲ እተ ሀበዩ ሸርሕ ሰሐፊ፣ እግል ክልኢተን ዐዶታት እብ ሕበር ተእሲር እግለ ወዱ እድንያይ ቀደይ ክምሰልሁመ፣ እት ምስር ለህላ ናይ ፊራሮ አብካት እብ ፋይሕ ህድግ ክምሰል ወደው ሐበረ። ምስር እት ሰላም ወመስኩበት መንጠቀት ከልጅ ዐረብ ክምሰል ትከድም ለሸርሐ ርኢስ አልሲሲ፣ እሊ እግል ሐምረጎት ለትትነሰእ ምስዳር እብ መብዳእ ክምሰል ተትዓግቡ ወደሐ። እምበል እሊ፣ ክልኢቶም ለሜርሐት ምስል ርኢስ ውዘራእ እስራኤል ናፍታሊ ቤኔት ህድግ ሱላሲ ክምሰል ወደው ዔማታት አክባር ሐበረ። ዓሲመት ኒው ደልሂ ናይ ህንድ ሰነት 2021 እብ ደረጀት ዐለም እግል አርበዕ ሰነት እብ አሰር ተሌ ክስሐ ጀው ለትረአ ዲባ እንደ ትበህለት ሰሜት ከህሌት። እተ መዲነት ደዓም ቅያስ ክስሐ ጀው እብ ሐድ 15 ምእታይት ክምሰል ዜደ ተቃሪር ዓፍየት ለሐብር። እሊ ክእነ ዲብ ሀለ፣ እድንያይት ሙነዘመት ዓፍየት ዝያድ ክስሐ በን እንደ ቤለያ ምነ ሰጀለየን ሕምሰ መዲነት ለ35 እት ህንድ ክምሰል ልትራከበት አትአመረት። እብ ሰበብለ ጋሪት እት ህንድ ምስል ንዛም አተንፈሶት ለልትጻበጥ ሕማማት ምን ወክድ እት ወክድ እዘይድ መጽእ ክምሰል ሀለ ምኤምረት ዓፍየት ለሐብሮ ህለው። መዳይን ዳካ ናይ ባንግላዴሽ፣ እንጃሚና ናይ ጫድ፣ ጁንሻቤ ናይ ታጃኪስታን፣ አሰር መዲነት ኒው ደልሂ እንደ ተለያ ዝያድ ክስሐ ጀው ለልትረአ ዲበን እንደ ትበህለያ ዝኩራት ህለያ። ከገድም ሓይሳም መታቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዝክረት 34 ሰነት መደውሻሽ ናተው እዝ እት አፍዓበት እብ ነያረት ዘከረት። መሐበር ዐማር ጀራዲን ድጌት ዐደጋታት እግል ለትሃድእ ከድም ህላ። መጋድዕ ማይ ሲቶ መዲነት ዐዲ ኾላ እግል ባልሖት ህድግ ገብአ። ሜርሐት አምሪከ፣ ብሪጣንያ፣ ጀርመን፣ ፈረንሰ ወኢጣልያ እብ ሐርብ ዩክሬን ሀድገው። ውለይ አልአሓድ ኢማራት ዐረብ ምስል ርኢስ ምስር ህድግ ክምሰል ወዳ ትሻርሐ። ዓሲመት ኒው ደልሂ ሰነት 2021 እብ ክስሐ ጀው ሰሜት። ሓይሳም መተቅብለትነ መታብዐትኩም ዲብ ነሐምድ፣ እግል ዮም እድልዮም ለዐልነ አክባር ቀበት ዐድ ወካርጅ ዲብ ልታም ሀላ ወደሐን።